በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 66። እግዚአብሔር ይባርከነ ወይሣሀለነ ወያርኢ ገጾ ላዕሌነ ወንሕየው። ከመ ናእምር በምድር ፍኖተከ ወበኵሉ አሕዛብ አድኅኖተከ። ይገንዩ ለከ አሕዛብ እግዚኦ፣ ይገንዩ ለከ አሕዛብ ኵሎሙ። ይትፌሥሑ ወይትሐሠዩ አሕዛብ እስመ ትኴንኖሙ ለአሕዛብ በርትዕ ወትመርሖሙ ለአሕዛብ በምድር። ይገንዩ ለከ አሕዛብ እግዚኦ፣ ይገንዩ ለከ አሕዛብ ኵሎሙ። ምድርኒ ወሀበት ፍሬሃ ወይባርከነ እግዚአብሔር አምላክነ ወይባርከነ እግዚአብሔር። እዚህ ጋር ይጠብቃል፣ ካልአይ ስለሆነ ወይም ደግሞ ትንቢተ አንቀጽ ስለሆነ ማለት ነው። እግዚአብሔር ይባርከናል። የመጀመሪያው እግዚአብሔር ይባርከነ ወይሣሀለነ ያልነው እግዚአብሔር ይባርከን ይቅርም ይበለን ስለሚል እዛ ጋር ትእዛዝ ነው። እዚህ ጋር ደግሞ ካልአይ ነው ማለት ነው። ወይፍርህዎ ኵሎሙ አጽናፈ ምድር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 67። ይትነሣእ እግዚአብሔር ወይዘረዉ ፀሩ ወይጕየዩ ጸላእቱ እምቅድመ ገጹ። ከመ የኀልቅ ጢስ ከማሁ የኀልቁ ወከመ ይትመሰው ሰምዕ እምቅድመ ገጸ እሳት ከማሁ ይትሐጐሉ ኃጥኣን እምቅድመ ገጹ ለእግዚአብሔር። ወጻድቃንሰ ይትፌሥሑ ወይትሐሠዩ በቅድመ እግዚአብሔር ወይትፌሥሑ በሐሤት። ሰብሕዎ ለእግዚአብሔር ወዘምሩ ለስሙ። ፍኖተ ግበሩ ለዘዐርገ እንተ ዐረብ እግዚአብሔር ስሙ። እዚህ ጋር እንተ ዐረብ ተጣይ ነው ማለት ነው። ምክንያቱም ምዕራብ ወይም አቅጣጫውን ስለሆነ ይጣላል ወይም ተጣይ ሆኖ ይነበባል። የሚነሳው ደግሞ ሀገሩ ቢሆን ኖሮ፣ ዐረብ ሀገር ቢሆን ኖሮ ይነሳ ነበር። እዚህ ጋር ግን አቅጣጫው ስለሆነ ተጣይ ነው ማለት ነው። ፍኖተ ግበሩ ለዘዐርገ እንተ ዐረብ እግዚአብሔር ስሙ። ወተፈሥሑ በቅድሜሁ ወይደነግፁ እምቅድመ ገጹ። አብ ለእጓለ ማውታ ወመኰንኖን ለእቤራት እግዚአብሔር ውስተ ቤተ መቅደሱ። እግዚአብሔር ያኀድሮሙ ለባሕታውያን ውስተ ቤቱ ወያወፅኦሙ ለሙቁሓን በኃይሉ ከማሁ ለምሩራን እለ ይነብሩ ውስተ መቃብር። እግዚኦ አመሰ ወፃእከ ቅድመ ኵሉ ሕዝብከ ወአመኒ እንተ ገዳም ኀለፍከ። ምድርኒ አድለቅለቀት ወሰማይኒ አንጠብጠበ እምቅድመ ገጹ ለአምላከ ሲና እምቅድመ ገጹ ለአምላከ እስራኤል። ዝናም እምፈቃዱ ዘፈለጠ እግዚአብሔር ለርስትከ። እመኒ ደክመ አንተ ታጸንዖ፣ እንስሳከ የኀድሩ ውስቴቱ። አስተዳሎከ ለነዳያን በኂሩትከ እግዚኦ። እግዚአብሔር ይሁቦሙ ቃለ ለእለ ይዜንዉ ኃይለ ብዙኀ ንጉሠ ኃያላን ለፍቁሩ ለፍቁሩ ወለሥነ ቤትከ። ተካፈልነ ምህርካ እመኒ ቤትክሙ ማእከለ መዋርስት። ክነፈ ርግብ በብሩር ዘግቡር ወገበዋቲሃኒ በሐመልማለ ወርቅ። አመ አዘዘ ሰማያዊ ንጉሥ ላዕሌሃ በረድ ይዘንም ላዕለ ሰልሞን። ደብረ እግዚአብሔር ደብር ጥሉል ደብር ርጉዕ ወደብር ጥሉል። ለምንት ይትነሥኡ አድባር ርጉዓን። ደብር ዘሠምሮ እግዚአብሔር የኀድር ውስቴቱ። እስመ ያኀድሮን እግዚአብሔር ለዝሉፉ። ሰረገላቲሁ ለእግዚአብሔር እምእልፊተ አእላፍ ፍሡሓን። እግዚአብሔር ውስቴቶን በሲና መቅደሱ። ዐረገ ውስተ አርያም ፄዊወከ ፄዋ ወወሀብከ ጸጋከ ለእጓለ እመሕያው እስመ ይክሕዱ ከመ ይኅድሩ። እግዚአብሔር አምላክ ቡሩክ ይትባረክ እግዚአብሔር በኵሉ መዋዕል። ይረድአነ አምላክነ ወመድኃኒነ። አምላክነሰ አምላከ አድኅኖ ወፍናዊሁኒ ለሞት ዘእግዚአብሔር ውእቱ። ወባሕቱ እግዚአብሔር ይሰብር አርእስተ ጸላእቱ ወበከተማ ሥዕርቶሙ የሐውር ጌጋዮሙ። ይቤ እግዚአብሔር ወፂእየ እገብእ ወእትመየጥ እንተ ቀላየ ባሕር ከመ ይሴረያ እገሪከ በደም ልሳነ ከለባቲከ ላዕለ ጸላእቱ። አስተርአየ ፍናዊከ እግዚኦ ፍናዊሁ ለአምላክነ ለንጉሥ ዘውስተ መቅደስ። በጽሑ መላእክት ወቦሙ መዘምራን ማእከለ ደናግል ዘዋጥያተ ከበሮ። በማኅበር ባርክዎ ለእግዚአብሔር ወለአምላክነ በአንቅዕተ እስራኤል። ህየ ብንያም ወሬዛ በኃይሉ መላእክተ ይሁዳ መሳፍንቲሆሙ መላእክተ ዛብሎን ወመላእክተ ንፍታሌም። አዝዝ እግዚኦ በኃይልከ ወአጽንዖ እግዚኦ ለዝንቱ ዘሠራዕከ ለነ ውስተ ጽርሕከ ዘኢየሩሳሌም። ለከ ያመጽኡ ነገሥት አምኃ ገሥጾሙ ለአራዊተ ሕለት ማኅበረ አልህምት ውስተ እጓላተ ሕዝብ። ከመ ኢይትዐጸዉ እለ ፍቱናን ከመ ብሩር ዝርዎሙ ለአሕዛብ እለ ይፈቅዱ ቀትለ። ይምጽኡ ተናብልት እምግብፅ ኢትዮጵያ ታበጽሕ እደዊሃ ኀበ እግዚአብሔር። ነገሥተ ምድር ሰብሕዎ ለእግዚአብሔር ወዘምሩ ለአምላክነ። ዘምሩ ለእግዚአብሔር ዘዐርገ ውስተ ሰማይ፣ ሰማይ ዘመንገለ ጽባሕ። ናሁ ይሁብ ቃሎ ቃለ ኃይል፣ ሀቡ አኰቴተ ለእግዚአብሔር። ላዕለ እስራኤል ዐቢይ ስብሐቲሁ ወኃይሉሂ እስከ ደመናት። መንክር እግዚአብሔር በላዕለ ቅዱሳኒሁ፣ አምላከ እስራኤል ውእቱ ይሁብ ኃይለ ወጽንዐ ለሕዝቡ ወይትባረክ እግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 68። አድኅነኒ እግዚኦ እስመ በጽሐኒ ማይ እስከ ነፍስየ፣ ወጠጋዕኩ ውስተ ዕሙቅ ቀላይ ወኃይል አልብየ። በጻሕኩ ውስተ ማዕመቀ ባሕር ወዐውሎ አስጠመኒ። ሰራሕኩ በከልሖ ወስሕከኒ ጕርዔየ። ደክማ አዕይንትየ እንዘ እሴፈዎ ለአምላኪየ። በዝኁ እምሥዕርተ ርእስየ እለ ይጸልኡኒ በከንቱ፣ ጸንዑ ፀርየ እለ ይረውዱኒ በዓመፃ ወዘኢነሣእኩ ይትፈደዩኒ። ለሊከ እግዚኦ ተአምር እበድየ ወኢይትኀባእ እምኔከ ኃጢአትየ። ወኢይትኀፈሩ ብየ እለ የኀሡከ እግዚኦ እግዚአ ኃያላን፣ ወኢይኅሰሩ ብየ እለ ይሴፈዉከ አምላከ እስራኤል። እስመ በእንቲአከ ተዐገሥኩ ጽእለተ ወከደነኒ ኀፍረተ ገጽየ። ከመ ነኪር ኮንክዎሙ ለአኀውየ ወነግድ ለደቂቀ አቡየ ወእምየ። እስመ ቅንአተ ቤትከ በልዐኒ፣ ትዕይርቶሙ ለእለ ይትዔየሩከ ወድቀ ላዕሌየ። ወቀጻዕክዋ በጾም ለነፍስየ ወኮነኒ ጽእለተ። ለበስኩ ሠቀ ወኮንክዎሙ ነገረ። ላዕሌየ ይዛውዑ እለ ይነብሩ ውስተ አናቅጽ ወኪያየ የሐልዩ እለ ይሰትዩ ወይነ። ወአንሰ በጸሎትየ ኀበ እግዚአብሔር፣ ሣህሉ ለእግዚአብሔር በጊዜሁ እንዘ ብዙኅ ሣህልከ። ስምዐኒ ዘበአማን መድኃንየ ወአድኅነኒ እምአምአም ከመ ኢየኀጠኒ። ወአንግፈኒ እምጸላእትየ ወእምቀላየ ማይ። ወኢያስጥመኒ ዐውሎ ማይ ወኢየኀጠኒ ቀላይ። ወኢያብቅዉ አፉሆሙ ዐዘቃት ላዕሌየ። ስምዐኒ እግዚኦ እስመ ሠናይ ምሕረትከ ወበከመ ብዝኃ ሣህልከ ነጽር ላዕሌየ። ወኢትሚጥ ገጸከ እምገብርከ እስመ ተመንደብኩ ፍጡነ ስምዐኒ። ነጽራ ለነፍስየ ወአድኅና ወአድኅነኒ በእንተ ጸላእትየ። ለሊከ እግዚኦ ተአምር ጽእለትየ ኀፍረትየ ወኀሳርየ በቅድመ ኵሎሙ እለ ይሣቅዩኒ። ተዐገሠት ነፍስየ ጽእለተ ወኀሳረ ነበርኩ ትኩዝየ ወኀጣእኩ ዘይናዝዘኒ። ወወደዩ ሐሞተ ውስተ መብልዕየ ወአስተዩኒ ብሒአ ለጽምእየ። ለትኩኖሙ ማእዶሙ መሥገርተ በቅድሜሆሙ ወማዕገተ ዕቅፍት ለፍዳሆሙ። ይጽለማ አዕይንቲሆሙ ወኢይርአያ ወይትቀጻዕ ዘባናቲሆሙ በኵሉ ጊዜ። ከዐው መዓተከ ላዕሌሆሙ ወይርከቦሙ መቅሠፍተ መዓትከ። ለትኩን ሀገሮሙ በድወ ወአልቦ ዘይነብር ውስተ አብያቲሆሙ። እስመ ዘአንተ ቀሠፍከ እሙንቱ ተለዉ። ወሰኩኒ ዲበ ጸላእየ ቍስለ። ወስኮሙ ጌጋየ በዲበ ጌጋዮሙ ወኢይባኡ በጽድቅከ። ወይደምሰሱ እመጽሐፈ ሕያዋን ወኢይጸሐፉ ምስለ ጻድቃን። እዚህ ጋር ካልአይ ወይም ደግሞ ትንቢት አንቀጽ ስላልሆነ ይላላል። ትእዛዝ ነው ማለት ነው፣ ወይም ራብዓይ አንቀጽ የምንለው ማለት ነው። ከጻድቃን ጋር አይጻፉ ስለሚል ማለት ነው። ካልአይ ቢሆን ይጠብቅ ነበር። ስለዚህ ትእዛዝ ስለሆነ አይጠብቅም ማለት ነው። ወኢይጸሐፉ ምስለ ጻድቃን። ነዳይ ወቍሱል አነ፣ መድኃኔ ገጽየ እግዚአብሔር ተወክፈኒ። እሴብሕ ለስመ አምላኪየ በማኅሌት ወአዐብዮ በስብሐት። አሠምሮ ለእግዚአብሔር እምላህም ጣዕዋ ዘኢያብቈለ ቀርነ ወጽፍረ። ይርአዩ ነዳያን ወይትፈሥሑ፣ ኅሥዎ ለእግዚአብሔር ወተሐዩ ነፍስክሙ። እስመ ሰምዖሙ እግዚአብሔር ለነዳያን ወኢመነኖሙ ለሙቁሓን። ይሴብሕዎ ሰማያት ወምድር ባሕርኒ ወኵሉ ዘይትሐወስ ውስቴታ። እስመ አድኀና እግዚአብሔር ለጽዮን ወይትሐነጻ አህጉረ ይሁዳ። ይነብሩ ህየ ወይወርስዋ ወዘርአ አግብርቲከ ይነብርዋ ወእለ ያፈቅሩ ስመከ የኀድሩ ውስቴታ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 69። እግዚኦ ነጽር ውስተ ረዲኦትየ፣ እግዚኦ አፍጥን ረዲኦትየ። ይትኀፈሩ ወይኅሰሩ እለ የኀሥሥዋ ለነፍስየ። ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይግብኡ ድኅሬሆሙ በጊዜሃ ተኀፊሮሙ እለ ይብሉኒ እንቋዕ እንቋዕ። ለይትፈሥሑ ወይትሐሠዩ ኵሎሙ እለ የኀሡከ እግዚኦ። ወይበሉ ዘልፈ ዐቢይ እግዚአብሔር እለ ይፈቅዱ አድኅኖተከ በኵሉ ጊዜ። አንሰ ነዳይ ወምስኪን አነ ወእግዚአብሔር ይረድአኒ። ረዳእየ ወምስካይየ አንተ እግዚኦ አምላኪየ ወኢትጐንዲ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 70። ኪያከ ተወከልኩ እግዚኦ ወኢይትኀፈር ለዓለም፣ ወበጽድቅከ አንግፈኒ ወባልሐኒ። አጽምእ እዝነከ ኀቤየ ወፍጡነ አድኅነኒ። ኩነኒ አምላኪየ ወመድኃንየ ውስተ ብሔር ጽኑዕ ከመ ታድኅነኒ። እስመ ኃይልየ ወጸወንየ አንተ፣ አምላኪየ አድኅነኒ እምእደ ኃጥኣን ወእምእደ ዐማፂ ወገፋዒ፣ እስመ አንተ ተስፋየ እግዚኦ። እግዚእየ ተሰፈውኩከ እምንእስየ፣ ወብከ ጸናዕኩ በውስተ ከርሠ እምየ፣ ወበውስተ ማሕፀን አንተ ከደንከኒ፣ ወአንተ ዝክርየ በኵሉ ጊዜ። ከመ ኳኤላ ኮንክዎሙ ለብዙኃን፣ አንተ ረዳእየ ወኃይልየ። ምላእ አፉየ ስብሐቲከ ከመ እሰብሕ አኰቴተከ፣ ወኵሎ አሚረ ዕበየ ስብሐቲከ። ኢትግድፈኒ በመዋዕለ ርእስየ፣ ወአመሂ ኀልቀ ኃይልየ ኢትኅድገኒ አምላኪየ። እስመ ነበቡ ጸላእትየ ላዕሌየ፣ ወእለሂ የኀሥሥዋ ለነፍስየ ተማከሩ ኅቡረ ወይቤሉ፣ ኀደጎ እግዚአብሔር ጌግንዎ ወትእኅዝዎ እስመ አልቦ ዘያድኅኖ። አምላኪየ ኢትርሐቅ እምኔየ፣ አምላኪየ ነጽር ውስተ ረዲኦትየ። ይትኀፈሩ ወይኅሰሩ እለ ያስተዋድይዋ ለነፍስየ፣ ወይልበሱ ኀፍረተ ወኀሳረ እለ ይፈቅዱ ሊተ ሕማመ። ወአንሰ ዘልፈ እሴፈወከ እግዚኦ ወእዌስክ ዲበ ኵሉ ስብሐቲከ። አፉየ ይነግር ጽድቀከ ወኵሎ አሚረ አድኅኖተከ፣ እስመ ኢየአምር ተግባረ። እበውእ በኃይለ እግዚአብሔር። እግዚኦ እዜከር ጽድቀከ ባሕቲቶ። ወመሀርከኒ አምላኪየ እምንእስየ። እስከ ይእዜ እነግር ስብሐቲከ። እስከ እልህቅ ወእረሥእ ኢትኅድገኒ አምላኪየ። እስከ እነግር መዝራዕተከ ለትውልድ ዘይመጽእ። ኃይለከኒ ወጽድቀከኒ። እግዚኦ እስከ አርያም ገበርከ ዐቢያተ። እግዚኦ መኑ ከማከ። እስመ አርአይከኒ ሕማመ ወምንዳቤ ብዙኀ። ተመየጥከኒ ወአሕየውከኒ፣ ወእምቀላየ ምድር አውፃእከኒ። ወአብዛኅኮ ለጽድቅከ ወገባእከ ታስተፍሥሐኒ፣ ወእምቀላየ ምድር ካዕበ አውፃእከኒ። ወአነሂ እገኒ ለከ በንዋየ መዝሙር ለጽድቅከ፣ ወእዜምር ለከ አምላኪየ በመሰንቆ። ይትፌሥሓኒ ከናፍርየ ሶበ እዜምር ለከ፣ ወለነፍስየኒ አንተ አድኃንካ። ወዓዲ ልሳንየ ያነብብ ጽድቀከ ኵሎ አሚረ፣ ሶበ ተኀፍሩ ወኀስሩ እለ የኀሡ ሊተ እኩየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን።